ສະບາຍ ສະບາຍດີພີ່ນ້ອງ ສະບາຍດີສູ່ຜູ້ສູ່ຄົນ ສະຫວັດດີຈ້າ ສະຫວັດດີຕອນເຊົ້າໆ. ຫຼັງຈາກທີ່ມາຈາກຫາໜໍ່ໄມ້ ເຮົາກໍຊິມາເຮັດໜໍ່ໄມ້ຂາຍ ເຮັດເປັນຖົງຂາຍພີ່ນ້ອງ. ບັກມ່ວງ ມະມ່ວງ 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 ຈ້ະ. ມີແຕ່ແນວຊື້ລ້ຽງງົວແບບນີ້. ເພິ່ນມາຊື້ໜໍ່ໄມ້ ເຮັດຖົງຂາຍ. ຈັກຊິປະ ມັນໃຈບໍ່ຂາດ ມັນຄືເວົ້າລະປະບໍ່ໄດ້ ປະບໍ່ໄດ້ ໃຈບໍ່ຂາດ. ຫ່ວງນາ ຈັກຢູ່ມັນທຸກ ປະບໍ່ໄດ້ ມັນຊິປະໃຫ້ນີ້ ບໍ່ຊິໄດ້ໃຫ້ນີ້ ເປັນອັນຊິໄດ້ ເປັນອະນາຄົດ ບໍ່ເຮັດເປັນຫຍັງປີນີ້ ບໍ່ເຮັດເຂົາກໍລ້ຽງງົວໄດ້ຫວາ ບໍ່ເຮັດອີກ ຄືເກົ່າ. ຊິໄດ້ໄດ້ນາໃຫ້ບັກໃຫຍ່ ເພາະວ່າໃຫ້ເຂົາລ້ຽງງົວ ມຸງໄປແລ້ວຄັນນາ ເຮົາບໍ່ມີວຽກ ເຮົາກໍຢາກໄດ້ເງິນ. ໂອ້ຍ ແມ່ນ້ອງຕີເພິ່ນຊິລົງເທບ ເພິ່ນຂອງຂາຍ ເພິ່ນຊິລົງມື້ໃດວ່າຂາຍຂອງເລີຍ. ເພິ່ນຊິລົງເທບເດ້ ແມ່ນ້ອງຕີຊິລົງເທບພີ່ນ້ອງ ຂາຍຖ່ານຂາຍເຂົ້າ. ເອົາລົດອອກໄປຈອດໄວ້ນອກພຸ້ນລະ ຂ້ອຍກໍໄດ້ ຢູ່ນີ້ບໍ່ມີຄົນຢູ່. ເອົາຖ່ານໄປຂາຍ. ເອົາໄວ້ສອບໜຶ່ງ. ໄດ້ກໍຢາກໄດ້. ຂົນຂອງໄປຂາຍແລ້ວເພິ່ນຊິລົງກຸງເທບພີ່ນ້ອງ. ປ້າກໍຊິລົງມາຕ່າງກຸງເທບນະ. ໄປໃສຊະ? ໄປເບະ. ມື້ໃດ? ມື້ໃດຊິປິດໂຮງຮຽນນະ? ເສັງມື້ໃດ? ກໍອັນນີ້ກໍມັນຊິເດືອນ 6 ພໍແຮງແລ້ວເນາະ. ລໍອັນນັ້ນໄດ້ນະເນາະ ລໍໂທລະສັບ ສິ້ນເດືອນບໍ່ແລ້ວເສັງ. ສິ້ນເດືອນ ເຮົາໄປແກງບໍ່ຍາຍ ເຮົາໄປແກງຫັ້ນແລ້ວ. ເພິ່ນມາຊື້ໜໍ່ໄມ້ຈ້າ. ໄປຮັບຈ້າງໃສ? ໄປເຮັດອັນເຮືອນໃຫ້ເຂົາຢູ່ບ້ານນ້ຳປຸກພຸ້ນ ມື້ດາວຫັ້ນໃດ ຕື່ນມາໄປ ມື້ມາ ຊິຢູ່ບໍ່ປານນັ້ນ. ໂອ້ ຫາເງິນ ເຈົ້ານະຫາເນາະ. ຈັກບາດໄດ້ນີ້? 20 ບາດ 20 ບາດ ໜໍ່ໄມ້ 20 ບາດຈ້າ. ມີແກງເທື່ອໜຶ່ງ. ເອົາແຖມໃຫ້ນຳ. ໂອ້ຍ 20 ບາດ ປ້າ ແຖມອີກ. ແຖມ ແຖມ ຄົນກັນເອງ. ເອົາ ແຖມ ຂອບໃຈໄປ ພໍດີແກງ 20 ບາດ ຂອບໃຈ. ໄວ້ຂາຍໄອ້ວັນກໍພໍນີ້ ມັນຢາກໄດ້ຫຼາຍ ເພິ່ນຈະຈັກຖົງ. ແກງສອງໜໍ່ນີ້ກໍໄດ້ ໜໍ່ຍາເຫັນ ໜໍ່ນາງຂາວ ຂາວງາມເລີຍພີ່ນ້ອງ ເບິ່ງນີ້. ຂອບໃຈ ຂອບໃຈ. ໃສ່ຈັກຖົງເດ້? ສາມຖົງ ຂາຍໄປແລ້ວຖົງໜຶ່ງ. ຊິຕື່ນຢູ່ບໍ່ທາງນັ້ນ? ຢູ່. ແມ່ນ້ອງຕີກຳລັງຕຽມໜໍ່ໄມ້ຂາຍ. ສິ້ນເດືອນກໍຊິໄດ້ລົງກຸງເທບແລ້ວພີ່ນ້ອງ. ພໍດີລະຫາເຫັດປວກແລ້ວ. ຫາເຫັດປວກແລ້ວຈຶ່ງລົງ. ນ້ອງຕີເສັງກໍສິ້ນເດືອນພຸ້ນແລ້ວ. ມື້ນີ້ຫາກັບວັນທີ 20 ວັນທິດໜ້ານີ້ແຫຼະ. ເສັງແລ້ວ ແລ້ວກໍໄປສົ່ງໄວ້ຢູ່ບ້ານພີ່ນ້ອງ. ປີໜ້າພໍດີລະເຂົ້າ ມ.ຢູ່ພຸ້ນເລີຍ. ໄດ້ສາມຖົງ ສາມຖົງ 60 ບາດ. ສ່ຳຊິກິນພີ່ນ້ອງເອີຍ 60 ບາດກໍໄດ້ນີ້. ໂອ້ ຫາມາແບບແມ່ນຊະງ່າຍໆ. ງາມຈ້າ. ໄປຫາມາໄດ້ສີ່ຖົງພີ່ນ້ອງ ໄດ້ສີ່ຖົງກໍໄດ້ 80 ບາດຈ້າ. ນີ້ຈ້າ ຖົງໜຶ່ງ ຖົງໜຶ່ງ ໜໍ່ໄມ້ ໜໍ່ໄມ້ ຖົງລະ 20 ບາດໄດ້ນີ້ນະ. ນີ້ໜໍ່ໄມ້ທີ່ເຮົາເອົາໄປຂາຍນະຈ້າພີ່ນ້ອງ. ອັນນີ້ເພິ່ນຊິເອົາໄປຕົ້ມ ແມ່ໝໍໄດ້ເອົາໄປຕົ້ມ. ກຳລັງເຄຍຂອງ ສິ້ນເດືອນເພິ່ນຊິລົງກຸງເທບແລ້ວ. ສິ້ນເດືອນລົງກຸງເທບແລ້ວຈ້າ. ອັນນີ້ ງາມໆເນາະ ໜໍ່ໄມ້ນະເນາະ. ແດດອອກແລ້ວພີ່ນ້ອງຈ້າ ແດດອອກແລ້ວ. ຄາຍດອກໄອ້ຫຍ້າເຮົາມັນກຳລັງຊື່ນຂຶ້ນເລີຍ. ປູກມື້ແລກມັນກະຕັ້ງສົກງົກສະແງກຂຶ້ນແລ້ວພີ່ນ້ອງ. ເມື່ອວານມັນຊິເປັນລຽບໆ ມັນຊິເຕັງກັນເນາະ. ບັດມື້ນີ້ຫາແນມໄປເຫັນບໍ່ ສັງເກດ ຫຍ້າມັນຊິເປັນແບບ ຫຍ້າມັນກະຊິເປັນແປກໆ ເປັນຕັ້ງໆຂຶ້ນເດ້ພີ່ນ້ອງ. ມັນໄດ້ກິນນ້ຳຝົນຕົກໃສ່ເນາະ. ຂີ້ດິນໜຽວຄັກອີ່ຫຼີ. ຄືຊິຕິດແຫຼະ ເພາະວ່າມັນຊື່ນຂຶ້ນເລີຍເດ້ ຫຍ້ານັ້ນບໍ່ໄດ້ອັນນີ້ເດ້. ເຫັນບໍ່ ຈາກເມື່ອວານນີ້ເຮົາປູມັນກະຊິເປັນລຽບໆເນາະ. ບັດມື້ນີ້ມັນກະຊິເປັນແບບເປັນຕັ້ງໆ ແບບພວກແນວຝົນຕົກຮຳເບິດຄືນນີ້ພີ່ນ້ອງ. ຫຼັງຈາກເຮົາໄປຫາໜໍ່ໄມ້ມາ ແດດອອກແລ້ວຈ້າ ແດດອອກກະຊິໄປຫາອຳມາລານະຄະ. ສ່ວນຜັກຕົບ ຕົບຊະວາ ຜັກຕົບກະເລີ່ມຕັ້ງແລ້ວພີ່ນ້ອງ ຜັກຕົບກະເລີ່ມຕັ້ງແລ້ວ ຫຍ້າກະເລີ່ມຕັ້ງແລ້ວ. ແດດອອກ ເອົາອາຫານມາຫວ່ານໃຫ້ປາກ່ອນ ມັນຊິກິນບໍ່? ເອົາອາຫານມາຫວ່ານໃຫ້ປາກ່ອນພີ່ນ້ອງ ຄອງໃສ່ໄກ່. ນີ້ພີ່ນ້ອງ ບັນຍາກາດ ນ້ຳກະໃສເອງເສີຍເດີພີ່ນ້ອງ ໃສເສີຍນ້ຳຫັ້ນນະ ຈາກນ້ຳຂຸ່ນໆ. ແລະ ໝັກນ້ຳໄວ້ຈັກອາທິດສອງອາທິດ ຈັ່ງຊິສູບນ້ຳອອກ ໃຫ້ນ້ຳໂຊລາເຊວເຮົາແຫ້ງກ່ອນ ໃຫ້ຝົນຕົກຄັກໆກ່ອນພີ່ນ້ອງ. ຖ້າເບິ່ງວິວເດີ ຖ້າດູວິວປາ ວິວປາຈ້າ ນ້ຳໃສໆ ປາສວຍໆຈ້າ. ແຕ່ກະປອມ ກະປອມພີ່ນ້ອງ ກະປອມກະຫຼາຍໆນີ້ ເຂົ້າທາງໃດວະ ແລ່ນຜ່ານນ້ຳບໍ່? ແດດເລີ່ມອອກແລ້ວພີ່ນ້ອງ ຝົນມັນກະຕົກ ຕົກບໍ່ແຮງ ຕົກພໍກະເທີນເນາະ. ແດດເລີ່ມອອກແລ້ວຈ້າ. ຫຍ້າກະເລີ່ມຕັ້ງແລ້ວ ຄືຊິຕິດຢູ່ດອກເນາະ. ຕ້ອງຫົດປຽກໆ ເຂົາວ່າ ແຕ່ຕອນນີ້ມັນກະປຽກຢູ່ ຝົນຕົກຮຳມັນກະປຽກແລ້ວ. ນ້ຳກໍຊິຢູ່ປະມານນີ້ຕະຫຼອດພີ່ນ້ອງ ເພາະວ່າຕາມທີ່ເຮົາເຕີມ ເຮົາຈະເຕີມລົ້ນ ກະຊິລົ້ນກວ່ານີ້ເນາະ. ບັດຝົນມາແລ້ວມັນຈັ່ງຊິລົ້ນເຕັມຄັກໆ. ແຕ່ຂອບມັນຍັງຊິບໍ່ງາມປານໃດ ເພາະວ່າຫຍ້າ ໃຫ້ຖ້າໃຫ້ຫຍ້າໂຕນີ້ມັນງາມຂຶ້ນມາ ມັນປົ່ງອອກ ເຮົາຈັ່ງຊິຕັດ ຕັດເປັນຂອບ. ເພິ່ນແລ່ນຜ່ານນ້ຳໄປໄດ້ກະປອມນະພີ່ນ້ອງ ພຸ້ນນະ ພຸ້ນ ໄປຂຶ້ນຕົ້ນມັງຄຸດແລ້ວ ແລ່ນຜ່ານນ້ຳ ພຸ້ນ ຢູ່ຕົ້ນມັງຄຸດພຸ້ນ. ປາກະ ນີ້ແຫຼະບັນຍາກາດພີ່ນ້ອງ ບັນຍາກາດດີເດ້. ພີ່ນ້ອງຈ້າ ຊິໄດ້ຝາກບັນຍາກາດສ່ຳນີ້ເດີຈ້າ ພີ່ນ້ອງຈ້າ. ຫຼັງຈາກທີ່ໄປຫາໜໍ່ໄມ້ມາແລ້ວກະ ແມ່ນ້ອງຕິເພິ່ນກະຊິລົງກຸງເທບເດີພີ່ນ້ອງ ລົງ ກທມ ໄປຂາຍຂອງຊ່ອຍຜົວເພິ່ນນະ ກໍຖ້າໃຫ້ນ້ອງຕິປິດເທີມນີ້ແຫຼະ. ໂອ້ຍ ຖ້າໃຫ້ນ້ອງຕິປິດເທີມ ຫຍ້າເຮົາກຳລັງເລີ່ມ ເພິ່ນວ່າອີກສອງສາມມື້ລະໃຫ້ຫວ່ານປຸຍເດ້ ຫຍ້າມັນຕິດແຕ່ໃດພີ່ນ້ອງ ມັນແປກຫູແປກຕາ ມັນຊີ້ກັນແລ້ວ ເພາະຝົນຕົກຮຳເນາະ ອາກາດຄືຝົນຊິຕົກແທ້ ຊິຕົກກະບໍ່ຕົກ ຝົນກະຄຶ້ມຊື່ໆ. ພໍໄດ້ໃຫ້ FC ແຍງຄອງໃສ່ໄກ່ເນາະ ຕັ້ງແຕ່ເຮັດຄອງໃສ່ໄກ່ມານີ້ ຮູ້ສຶກວ່າຍອດວິວຈະດີຢູ່ເດ້. ຂອບຄຸນຫຼາຍໆເດີ ທີ່ເຂົ້າມາເບິ່ງເຂົ້າມາຊົມຄອງພອນລາ. ຕົ້ນໄມ້ນີ້ເຮົາປູກປະດັບນີ້ພີ່ນ້ອງ FC ເນາະ ຊິບັງຄອງໃສ່ໄກ່ບໍ່? ບໍ່ບັງດອກ ເພາະມັນເປັນຕົ້ນໄມ້ສູງ ເປັນຕົ້ນໄມ້ຕ່ຳ. ຄັນໂຕໃດມັນສູງມັນງາມ ເຮົາກໍຕັດອອກ ມັນສູງໂພດ. ກະຢ່າງຕົ້ນພຸດຊາ ຕົ້ນຫຍັງ ແຕ່ພຸ້ນ ເພື່ອມັນຊິໃຫຍ່ນີ້ກະ 2-3 ປີ ເຮົາກໍໄດ້ຖ່າຍວິວຫຼາຍແລ້ວພີ່ນ້ອງ. ແຕ່ຫຍ້າແລ້ວສີຂຽວກ່ອນ ບັນຍາກາດ. ສະບາຍດີເດີພີ່ນ້ອງເດີຈ້າ ເປັນກຳມາລາກ່ອນ.